कथा लुह दिए किछि कथा दिए हस किछि कथा महु दिए किछि कथा दिए विष जीवन एमिति अकुहा कथा जीवन एमिति अकुहा कथा लुचेई रखिले रहिथिबा प्रेत मु जगन्नाथ मिश्र नुह मु हूँ ता प्रेत मु बंची थाऊ थाऊ मो पुओ चंदन मते सुधी है मो उद्देश्य रे भोज्य बाड़ी दे चली गला बाटे रे आसिला बेले मु पचारी सब बुझी सारी अरे ये दुनिया रे एमिति भाग्य आउ कहार हबो निज सुधी क्रिया निजे देखिबो निज हाथ रे निज भोज्य हाथ खाइबो अरे किए कोठी अथ देखिबा तोरे देखिबा सो दुनिया वाला देखिबा सो ये जगन्नाथ मिश्र बंची थाऊ थाऊ निज भोज्य हाथ निज हाथ रे खाउची देखिबा सो सब देखिबा सो कहि देले कथा सरी जीवा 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 के तमे मो स्वामी को आत्मार शांति पाई बढ़ा जाइतबा भोज्य को तमे काहे के खाउछ के तमे के तुलसी अरे मते तुम्हें चिन्ह पारू ना मुझे तुम स्वामी जगन्नाथ मिश्र चिन्ह पारिबिनी केबे दिया हे कोठी थिला तमे कोठी थिला आजी से एते दिन परे तमे मो पाख को फेरी आसीछ हेले सपन देखनी तो मो शंखा सिंदूर तुलसी तुम शंखा सिंदूर पाई तुम्हें जमान व्यस्त हुओनी तुम्हें सतेरे तुलसी आज की 30 वर्ष तले मु जो दिन तुमको प्रथमे देखी थी नाली साड़ी पिंधि नाली पाट ओढ़णी भितर तुम्हें जेतिकी सुंदरी देखा जाऊ नथिल आज धड़ा शाढ़ी भितर तुम्हें ताठू आहरी अधिक सुंदरी देखा जाउछ सतेरे तुलसी ये विधवा बेशटा ना हाँ ये विधवा बेशटा तुमको बहुत बढ़िया एमिति कही तमे मते मारी दियो ना भूल कहल तमे मु तुमको मारी देनी बरं तमे मते मारी देइछ कोन एमिति कहउछ मारी देइछ मते ए तुलसी तू एते बड़ स्वार्थपर हो गल मो फेरिबा पर्यंत टिके अपेक्षा न करी शेषरे मते तमे सुधी हो गल कोन करितंती तमे को
ଜାଣିନି ମୁଁ କଣ କରିପାରିଥାନ୍ତି କି ଉପାୟ ଥିଲା ମୋ ପାଖରେ ହଉ ହେଲା ଭଲ କଲ ସେଇ ପୁଅ କଥାରେ ପଡି ଆମ 7 ଜନ୍ମର ସମ୍ପର୍କକୁ ତ କାଟିଦେଲ ଆଉ ଆଉ ମୁଁ ଏଠି ତମ ପାଖରେ ରହିବି କାହିଁକି ମୁଁ ମୋ ବାଟରେ ଚାଲି ଯାଉଛି ମୁଁ ନାଇଁ ମୋ କଥା ଶୁଣ ତମର ସେଇ ପୁଅକୁ କହିଦବ ତମର ସେଇ ପୁଅକୁ ପ୍ରତିବର୍ଷ ଏଇ ଦିନରେ ସେ ମୋ ପିଣ୍ଡ ପକେଇବ ଆଉ ତମେ ନିଜ ହାତରେ ଭାତ ଡାଲି ତରକାରୀ କ୍ଷୀରି ଖରାନ୍ଧି ସାରି ଟିକେ ଦେଇ ପିଣ୍ଡିରେ ଦେଇ ସାରିବା ପରେ ସବୁଥିରୁ ଟିକେ ଟିକେ କଦଳୀ ପତ୍ରରେ ବାଢି ନେଇ ଆମ ବାଡି ପଟ ତେନ୍ତୁଳି ଗଛ ମୂଳେ ଥୋଇ ଦେଇ ରେ ପ୍ରେତ ହିଁ ମୁଁ କାହାରି କିଛି କ୍ଷତି କରିବାକୁ ନୁହଁ ମୋ ତୁଳସୀର ହାତ ରନ୍ଧା ଖାଇବା ପାଇଁ ମୁଁ ସେଦିନ ନିଶ୍ଚୟ ଆସିବି ନିଶ୍ଚୟ ଆସିବି ମୋ କଥା ଶୁଣିଲ ତମେ ଆଜି ଯାଇ କୋଉଠି ଥିଲ କଣ ହେଇଥିଲା ତମର କହିଲ ମତେ କଣ ହେଇଥିଲା ତମର କହିଦେଲେ କଥା ସରିଯିବ ସେସବୁ କଥା ପରେ ମତେ ଆଗେ କହିଲ ମୋ ଝିଅ ପୂଜା କେମିତି ଅଛି କୋଉଠି ଅଛି କେଡୁଟି ହେଲାନି ସେ ତାକୁ ଇଏ ଦେଖିବା ପାଇଁ ମୋର ଭାରି ଇଚ୍ଛା ହଉଛି ତୁଳସୀ ତାକୁ ଟିକେ ଏଠିକି ଡାକି ଦିଅନ୍ତନି ତୁଳସୀ ଆରେ ଚନ୍ଦନକୁ ତ ଦେଖିଲି ହେଲେ ପୂଜାକୁ ଦେଖିବା ପାଇଁ ମୋର ଭାରି ଇଚ୍ଛା ହଉଛି ମତେ ବିଶ୍ୱାସ କର ତୁଳସୀ ମୁଁ କାହାରି ପାଖରେ ମୋ ପରିଚୟ ଦେବିନି ମୋ ଝିଅ ପୂଜା କେବେ ଜାଣିପାରିବନି ମୁଁ ତା ବାପା ବୋଲି ମତେ ବିଶ୍ୱାସ କର ଖାଲି ଟିକେ ତାକୁ ଏଠିକି ଡାକିଦେଲ ଆରେ କଣ ହେଇ ତମେ କିଛି କହୁନା ଖାଇ କଣ ହେଇଛି ଟିକେ କୁହ ତୁଳସୀ ମୋ ଝିଅକୁ ଦେଖିବା ପାଇଁ ମନଟା ଭାରି ଡହଳ ବିକଳ ହଉଛି ତାକୁ ଟିକେ ଏଠିକି ଡାକି ଦିଅ ଶୁଣିବ ପୂଜା କଥା ତାହେଲେ ଶୁଣ ତୁଳସୀ ତମ ପାଖରୁ ସବୁ ସତ କଥା ଶୁଣି ସାରିବା ପରେ ଆଜି ମୋ ରକ୍ତରେ ଯେମିତି ନିଆଁ ଲାଗି ଯାଉଛି ଯୋଉ ହାରମ ଜାଦା ମୋ ସୁନାର ସଂସାରଟାକୁ ଜାଳି ପଡି ଛାରଖାର କରିଦେଇଛି ମୋ ହସ ଖୁସିକୁ ମୋ ପାଖରୁ ଛଡେଇ ଦେଇଛି ଆଉ ମୋ ଝିଅ ପୂଜାକୁ ମୋ ପାଖରୁ ଅଲଗା କରିଦେଇଛି ମୁଁ ସେ ହାରମ ଜାଦାକୁ କେବେ ଛାଡ଼ିବିନି ତୁଳସୀ କେବେ ସେଇଟାକୁ ମୁଁ ଛାଡ଼ିବିନି ମୁଁ ତମକୁ ଯିବାକୁ ଦେବିନି 15 ବର୍ଷ ପରେ ତମେ ମୋ ପାଖକୁ ଫେରି ଆସିଛ ତମେ ଏଇଠି ମୋରି ପାଖରେ ରହିବ ପୁଣି ତମରି ହାତରେ ତମେ ମତେ ସଧବା ବେଶରେ ସଜେଇ ଦବ ଏଇଠି ରହିବ ତମେ ତୁଳସୀ ସେସବୁ କଥା ପରେ ମତେ ଏବେ ଖାଲି ମୋ ବାଟରେ ଯିବାକୁ ଦିଅ ମୁଁ ଯିବି ମାନେ ତୁଳସୀ ମୁଁ ବଞ୍ଚି ରହିଛି ପୁଣି ଗାଁକୁ ଫେରି ଆସିଛି ଏ କଥା ସେ ହାରମ ଦାଦା କାଳୀ ପ୍ରସାଦ ଜାଣିବା ମାତ୍ରେ ସେ ପୁଣି ମତେ ମାରିବା ପାଇଁ ସୁଯୋଗ ଖୋଜିବ ନାଇଁ ତୁଳସୀ ମୁଁ ଫେରିବା ଯାଏ ତମେ ଏମିତି ବିଧବା ବେଶରେ ରୁହ ଆଉ ମୁଁ ବଞ୍ଚିଛି ବୋଲି ତମେ ଏ କଥା କାହାରିକି କେବେ ଜାଣିବାର ସୁଯୋଗ ଦବନି ମୁଁ ତମକୁ ଯିବାକୁ କେବେ ଜାଣିବ ମୁଁ ଆସୁଛି ମୋ କଥା ଶୁଣ ତମକୁ ଛାଡ଼ି ମୁଁ ଆଉ ବଞ୍ଚି ପାରିବିନି ତମେ ଏଇଠି ରହିବ ମୋରି ପାଖରେ ରହିବ ସେ ଲୋକଟା ଆମର କିଛି ये लोक जनक कि आउ या सहित तोर संपर्क कौन बहु मु तते पचारची कह बहु कह ये होचती ये माने बहु तू अटकी गेलु कहि की कह बहु मु तते पचारची कह बहु कह से ता नहले मु एया भाबी लेबी जे मो बापा चली जिबा परे ये लोकटा सहित तोर पाप संपर्क अछि ये बयस भी तू प्रेम करचु तू गोटे चरित्रहीन
अबे हरामजादा अरे बाहर हटो ମୁଁ କହୁଛି ତୋର ଏତେ ସାହସ ତୁ ମୋ ସାମ୍ନାରେ ତାଙ୍କ ଉପରକୁ ହାତ ଉଠାଉଛୁ ଏତେ ସାହସ ହେଇଗଲାଣି ତୋର ଗୋଟେ ମାର ଋଣକୁ ଗୋଟେ ମାର ମମତାକୁ ତୁ ଏମିତି ସୁଚାଉଛୁ ଆରେ କୁଳାଙ୍ଗାର ତାଙ୍କ ସହିତ ମୋ ସମ୍ପର୍କଟା କଣ କହିଦେଲେ ତୋ ମୁଣ୍ଡ ଉପରେ ଆକାଶଟା ଛିଣ୍ଡି ପଡିବରେ ତୋ ପାଦ ତଳୁ ମାଟି ଘୁଞ୍ଚି ଯିବ ଯା ଯଦି ପାରୁଛୁ ତାଙ୍କ ପାଦ ଧରି ତୋ ପାପର ପ୍ରାୟଶ୍ଚିତ କର ଯା ହେ ତୁଳସୀ ଛାଡ଼ ସେ ସବୁ କଥା ପିଲା ଲୋକ ଦେଖୁଛ ନା ପିଲା ଲୋକ ତା ମନକୁ ଯାହା ଆସିଲା ସେ ସେଇଆ କହିଦେଲା अरे आमे सहीबानी तो आउ सहीब किए सबू सही जाओ अरे छाती को पत्थर करी सबू सही जाओ तमे सबू सही जाओ सही पारुनी ए बो कौन तो मन अच्छी कहीं लोकटार परिचय लुचे तू मत कोहलिका भीतर को ठेली दौचु हेलो आखिरे देखी कथा को मु भूली पारुनी कि तो कथा को मु विश्वास भी करि पारुनी तेणु कह बो ये लोकटा सहित तोर संपर्क कौन कह बो कह तते नो नियम नीलवर्ण श्रृगाल सीए रंग हांडी रे पड़ी तांको रंग बदली जाइछे बरसा पानी रे रंग धोई गले बड़े चिन्ही पारिबु सीए किए आउ तांको सहित मोर संपर्क पापर ना पुण्यर किए पाप किए पुण्य जाए सिनाए मन से कथा कहा तू न कहवा भल अकुहजे सबुदिन এই জীবনরে কথা দেলা পরে এই জীবনরে কথা দেলা পরে কিয়ে জানে কেবে ভাঙ্গি দব কহি দেলে কথা